जट आज्ञा कि देखिला नेत्र रे कौन देखिला आज्ञा आज देखिली रे भट्ट ने अंडा दिया कुकुड़ा गंजा हला तो 14 पुरुष रे को गंजा फटारे जाय अंडा दउछि आपण अंडा खाइना हां अंडा खाइना ना तू खाइछु अरे अंडा को नकरहीन मान अंडा रे अछि सी विटामिन ओ खाउछु सेति पय तो दुर्बलिया हेछु हला गंजा अंडा खाउछु लाज लागुनी आज्ञा मु दूररु देखिली तो सेटा गंजा की पेंटी मु चिन्हि पाली नै आज्ञा आज देखिली रे नबीन बयसीबा जट मारा पाई अछि आजी चंद्रवदनी तू करबी मो गला माला आज दिन ठारू हेब मोर डेढ़ सलाहा सेनापति दिग्विजय सिंह तू पड़ी एठी अरे कोण देखला भाई तो एटा बच्चो अरे मो पड़ी एठी कोण पई आसीछि काई की आसीछि जो प्रश्नटा पचारुछ तमे सेही प्रश्नर उत्तर तुम्हारी पाखरे अछि अरे प्रश्नटा तुम्हारा उत्तरटा भी तुमर अरे तू नीचे मो खुशी रा पगुड़ को धोली साथ करे मोच बने भाईदल तू सही दुख रा नाइलो तोर सेही दुखर श्रावण रे खुशीर फगुण खेळेई देबा पई आसीछि माने कोण कहला चाहछु तू अरे एबे भी तोते भलो पाउछि आज्ञा आपण को से भलो पाइबाटा को टिके पेंट पॉकेट रे रखंतु दरकार पड़िले से भलो पाइबाटा गद गद होई के बाहर पड़िबो अनैलो से झोली रे गोटे कोण गोटे अछि अंदर में कुछ काला है वो काला क्या है टिके निरीक्षण करी देखो ए सबका ए कोण धरिछु से क्या ना से किछि रो कोण धरिछु कहले पर किछि रो चोरी जिनिस नहीं बापटा घर तोड़ी देला बेले किछि सुना गहना चोरे की आछि न केमिति बंचिबो मु काटु किछि चोरी करके आने नहीं हां आ कोण से आउट हेबारु एई पाखो गारे बोले बोले मु किछि खाइबा पाइ भिक्षा मागिछि ना खाई पारिबो ना सोई पारिबो मोरी कथारे जदि राजी न हेबो एमिति दहगंज हेई परिबो ए देखा देखलो सत को सत भिक मागिछु ना सुना गहना को देखाबे ए जटो ये सत को सत भिक मागिछि भिक मगाइछि आउ मुपामा हां पहारा हां जटो चला एते सुंदरिया छन छनिया चेहरा धरिछि भिक मागुछि लाज लागुनी सही कथा तो हां सही कथा तो आउ जेउ माने भिक देइ छंती से माने को मध्य नमस्कार नमस्कार आपण माने खुशी तो हमें भी बहुत खुशी जटो आज्ञा अरे मंदिर बेड़े शह शह भिकारी थांती का पॉकेट रो टंकाटिए बाहर नहीं सेमान को देबा पाई ना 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 आउ दे एमिति सुंदर या चेहरा जा रथिबो से भिक मागिबो सला 50 टंका नोट भी बाहरी छि एटा हे घर कली काल रे बाबा जार चेहरा थिबो से भिक मागिबो मारा समस्त भिक दे जार चेहरा नहीं अंध की छोटा को के भी भिक दे सही जमाना रे थाला एटा होची एई जमाना लोक से जमाना रे लुंगी पिंदु थिले एई जमाना रे लोक पेंट शर्ट पिंदी सै सेति पई चेहरा देखि भिक दे उछंती हां आउ तोरा ओली आबरला बळे उठे मोर अनका दर दे गराणी अरे आउ केते कष्ट जतने देले तू शांति पाइबो जेउ दिन पर्यंत मोरी कथा राजी न हेबो एमिते तो हगंज हई मरी मोरी से भी बच्चा हेले तो बोले अमर से कथा
ମୁଁ ଜମାରୁ ରାଜି ନୁ ନା ମରି ପାରିବୁ ନା ବଞ୍ଚି ପାରିବୁ ମରି ପାରିବୁନି କି ବଞ୍ଚି ବି ପାରିବୁନି ମୋରି କଥାରେ ଯଦି ରାଜି ନହେବୁ ମୁଁ ତତେ ହାତ ଯୋଡ଼ି ଦେଇ ରହିଛି କାହିଁକି କାହିଁକି ମୋ ଚଳା ପଥର ଏମିତି କଟକ ଏବେ ମୁଁ ତତେ ଭଲ ପାଉଛି ହଁ ତୋରି ପାଇଁ ପାଗଳ ହେଇଛି ପାଗଳ ଆରେ ତୁ କଣ ଜାଣିନୁ ମୁଁ ଯେ ଅନ୍ୟ କାହାର ରକ୍ତକୁ ଗର୍ଭରେ ଧରିଛି ଜାଣିଛି ମୁଁ ଜାଣିଛି ତୁ ଗର୍ଭବତୀ ଅଛୁ ସେଇଟା ମୁଁ ଠିକ ଭାବରେ ଜାଣିଛି ତଥାପି ମୁଁ ତତେ ଭଲ ପାଉଛି ଆଉ ଶୁଣ ତୋ ପେଟରେ ଯୋଉ ଛୁଆଟା ବଢୁଛି ସେଇ ଛୁଆର ବାପ ମୁଁ ହେବି ମୁଁ କଣ ହେଲା ନାଇଁ ନାଇଁ କଣ ହେଲା ଏହାରି ପେଟରେ ଯୋଉ ପିଲାଟା ବଢୁଛି ତାର ବାପ ମୁଁ ହେବି ବିନା ପରିଶ୍ରମରେ ନାଇଁ ନାଇଁ ବିନା ପରିଶ୍ରମରେ ବୋପା ହେବ ଏବେ ମୁଁ ତାକୁ ଭଲ ପାଉଛି କିନ୍ତୁ ପେଟର ଛୁଆକୁ ସେଇ ଛୁଆକୁ ବି ଭଲ ପାଉଛି ସେ ଲୋକକୁ କଣ କହନ୍ତି ଜାଣିଛ ସେ ଛୁଆଟା ଯଦି ଏ ଦୁନିଆ ଦାଣ୍ଡକୁ ଆସିବ କାହାକୁ ବାପ ଡାକିବ ତାମାକୁ ତୁ ଶଳା ତୋ ମାକୁ ବାପ ଡାକୁଛି କିଛି ଅସୁବିଧା ତୋ ମାର ଛୁଆ ନା ବାପର ଛୁଆ ଉଭୟ ପକ୍ଷ ମାକୁ ବୋପା ଡାକିଦେଲେ କି ବୋପାକୁ ମା ଡାକିଦେଲେ କିଛି ଅସୁବିଧା ହବ ନା ଶୁଣୁ ତୋର ନୀତି ଉପଦେଶ ଶୁଣିବା ପାଇଁ ମୋ ପାଖରେ ସମୟ ନାହିଁ ଏ ସାମକା ମା ରାଣୀର ସତ କହୁଛି ତୋ ପେଟରେ ଯୋଉ ଛୁଆଟା ବଢୁଛି ତାକୁ ମୋ ବାପର ପରିଚୟ ଦେବି ମୋ କଥାରେ ରାଜି ହେଇଯା ଏବେ ଶୁଣ ସେ ଛୁଆଟାକୁ ଯଦି ତୁ ବଞ୍ଚେଇ ରଖିବୁ ଏ ଦୁନିଆର ଆଲୋକ ଦେଖେଇବୁ ଛୋଟରୁ ବଡ କରିବୁ ତାହେଲେ ମୋ କଥାରେ ରାଜି ହେଇଯା ନହେଲେ ଏ ଛୁଆଟା ବଡ ହେଲା ପରେ ତତେ ପଚାରିବ ଏ ମା ମୋ ବାପ କିଏ ଏବେ କହ କି ଉତ୍ତର ଦେବୁ ସେଇ ପିଲାଟାକୁ ଏ ମା ମୋ ବାପ କିଏ ସେଇ ଗୋଟାଏ ଉତ୍ତର ପାଇବ ଯେ ତା ପ୍ରକୃତ ବାପ ହେଉଛି ସେଇ ସାଗର ଚରଣ ସେଇ ସାଗରଟା ମରି ଯାଇଛି ମିଛ କହୁଛୁ ତୁ ମତେ ଏଠୁ ବୁଲେଇ ନେବା ପାଇଁ ଏମିତି ମିଛ କହୁଛୁ ରାଣ ଖାଉଛି ସତ କହୁଛି ତୋର ସେଇ ପ୍ରେମ ଭଲ ପାଇବା ସେଇ ସାଗରଟାକୁ ମୁଁ ନିଜ ହାତରେ ମାରି ଦେଇଛି ଅନେଇଲ ସେ ଶଳାର ଜୀବନଟା ଯାଉନଥିଲା ସେନାପତି ବାବୁ ତଣ୍ଟିରେ ମାଟି ବସିଲାକୁ ମୁଁ ଶଳା କୁଲାଙ୍ଗାର ବି ତା ଗୋଡ଼ ହାତକୁ ଚାପୁଟିକି ଧରିଦେଲି ଏବେ ବି ସମୟ ଅଛି ତୋ ସାଗରଟା ନାଇଁ ଲୋ ସତ କହୁଛି ମରି ଯାଇଛି ସେଥିପାଇଁ ତୋ ପେଟର ଛୁଆର ବାପ ମୁଁ ହେବି କଥାରେ ରାଜି ହେଇଯାଏ ସେନାପତି ବାବୁ ସେ କାହିଁକି ବାରମ୍ବାର ମନା କରୁଛନ୍ତି ମୁଁ ଜାଣିଗଲି ଅନେଇଲ ସେ ପେଟରେ ଛୁଆ ଅଛି ବୋଲି ସେ ମନା କରୁଛି ଆଉ ସେ ପେଟର ଛୁଆକୁ ଯଦି ପେଟ ଭିତରେ ମାରିଦେବି ତାହେଲେ ଆପେ ହଁଟା ବାହାରି ପଡିବ ତୁ ଯଦି ତୋ ପେଟରେ ବଢୁଥିବା ଛୁଆଟାକୁ ବଞ୍ଚେଇ ରଖିବୁ ଏ ଦୁନିଆର ଆଲୋକ ଦେଖାଇବ ତାହେଲେ ମୋର କଥା ରାଜି ହେଇଯା ମାରିଦେବି ଆରେ ଜନ୍ମ କରିବୁ କଣ ମଲା ଛୁଆଟା ଜନ୍ମ ହବ ଏଇନା ତୋ ପେଟରେ ହିଁ ମରିବ ସେଇ ଛୁଆଟା ମାରିଦିଅନ୍ତୁ ଗୋଟାଇ ମାରିଦିଅନ୍ତୁ ଆଜ୍ଞା ଯଦି ଆଉ ଥରେ ଯଦି ଏ ଗଛଟା ସୁସ୍ଥ ସବଳ ହବ ଆଉ ଥରେ ଇଏ ଫଳ କି ଫୁଲ ଦେବ କିନ୍ତୁ ଏଇନେ ଫଳଟାକୁ ମୂଳରୁ ନଷ୍ଟ କରିଦିଅନ୍ତୁ ନଷ୍ଟ ଏବେ ବି ସମୟ ଅଛି ମୋ କଥା ରାଜି ହେଇଯା ଆଲୋ ଏ ମୋ ଧନଟା ମୋ ସୁନାଟା ଏ ମୋ ଗେଲୁଟା କାହିଁ ମାନିଆ ହେଉଛୁ ଭାଇ
কেবে তু ওরা অমরিশ ওটা নিরীহ স্ত্রীটা জগলে কর পাইবা আবে কোনটা নিরীহ স্ত্রী দেখা যাও তা খেলে সেইটা হচ্ছে ମୋ স্ত্রী ওরা তো স্ত্রী হ্যাঁ এইটা ମୋ স্ত্রী আরে ମୋ স্ত্রী উপরে ওর অধিকার আছে হ্যাঁ অধিকার আছে হেলে কোন কথা মারছো এইটা আমার স্বামী স্ত্রী ভিতরিয়া কথা স্বামী স্ত্রী ভিতরে এমিতি হুয়ে তাহলে আজ সিনা ঝগড়া হয়েଛୁ কালি তো পুଣି মিশিବୁ না ये स्वामी भी शत्रु हाँ अरे जे निज स्त्री की सम्मान दे शिखिनी से कहारी स्वामी ही पारे ना হে বাবু कौन कौन से स्वामी বা ହେଇଛୁ अरे मो भाई यार ଘର ସଂସାର କରିଛୁ ଆରେ କଥାରେ ଅଛି ସଂସାର ଭିତରେ ଘର କରିଥିଲେ ପଥର ପଡ଼ିଲେ ସହି हां बहुत कुछ जानचो आ ଏମିତି ହୁଏ ଏ ନାନୀ ଶୁଣ ଏ ନାନୀ ନାନୀ लो अरे ଇଆଡେ ସିଆଡେ କାଇଁ ଅନଉଛୁ ବା ମୁଁ ତ ଭାଇ ଡାକୁଛି ଅନେଲ ତ ଗର୍ଭବତୀ କଥାଟା ଶୁଣିଲୁ ମାତା ଚୁନା ମାଛ ପଟେଇ ଦେଇଛି ସେଟା ଖାଇଲେ ସାରା ପିଲା ହୃଷ୍ଟ ତାକୁ ପୃଷ୍ଟ ଯଦି ହବ ଖାଇବୁ ତ ପେଟର ଛୁଆଟା ଗୁଲୁଗୁଲିଆ ହବ अरे ये तो घोड़ी ଆଜ୍ଞା ମୋ ବଡ ଭଉଣୀ तो की ओळा जुगिया भाई भी सोडा କଣ ହେଲା तो घोड़ीटा को तो भेड़ीटा सामने पिटुची आ तू सोडा चंडाल देखुचु ଅନେଇରେ ସେଇଟା ତାଙ୍କର ଭିତରିଆ କଥା ସେ ଭିତରିଆ କଥା ଭିତରେ ମୁଁ କାହିଁକି ମୋ ବାହାର ଲୋକ भाई भी सोडा आ बहुत सुपर আছে ଏନେ ଝଗଡ଼ା ଲାଗିଛନ୍ତି ଏ ବାବୁ हां भाई ସ୍ୱାମୀ ସ୍ତ୍ରୀ ଝଗଡ଼ା ମଝିରେ ଯିଏ ଶଳା ପଶିବ ସେ ଶଳା स्त्री ଚୋପା को खाई ଖାଇବ जा ଆପଣ ଯୋଉ ଆଉ ଦିନ ଦେଖିବି ତା ହାଲ सोडा कोड हाथ चुदे ଆପଣ ଜାଣନ୍ତୁ ଏ ସବୁ ନାଇଁଲୋ ଭୁଲ ହେଇଗଲା ଲୋ ଚାଲ ମାରଣ ଭୋକ କଲାଣି ରୋଷେଇ କରିବୁ ଖାଇବା ଏ ଏ ଏ ଚିନା ନାହିଁ ଜଣା ନାହିଁ ପରପୁରୁଷ ସହିତ ମିଶି ହଉଛୁ ନାଇଁ ए ती जण जमारू बोला बट ଏ सर ଏ ରାଗରେ ଏମିତି ହଉଛୁ। नोरे सब एक जानी करा पर पूछा। जण मते मारू बाबू सोळा नरो हंता चंडाळ तते कोण बुझी जी पारिनी बे हाय अरे सिदिन गोटे लोकटा जंगल रे हारि दिथिलु आ आज आज गोटे नीरज स्त्रीटा जंगल रे मारि कोछु ना एटा मो स्त्री तो स्त्री ना पाद धरि क्षमा माग आ बे सोळा पाद धरि की क्षमा माग ता न हेले सोळा खाइबु छेंची बिदाल ना मन मुरे पुओ तू कोन भाबिछु दारी तू कोन समान करछु तो पाद जतरा करबे सोळा ओ मनीष चंडाळ तू अरे भाई बड़ भाई एडी गासलु आ बे सोला सोला तो मालो अरे सिमार सब जहाँ कहूले ता कोन सतल मा ना बाबू ना से बारी चाहे सब कहि गले संपूर्ण भाबरे मिछ हेले बा कोन पाइले कोन पासे तो मारछले काहे की मारछले था बाबू ए पाखडी को चरण को मां मंगला को मु दर्शन करबा पाई आसी थाए इली सेदी जण मो सदा जाय लड़ा होता है मते बलात्कार करबा पाई चेष्टा कले इली ए जंगल रे बसवास करूथिबा जड़े दस्यु पाछे मते रक्षा करितले बाबू दस्यु पुआ हो बाबू अब से दस्यु पुआ को मु भला पाई अबे दुई को भला पाइले हेले हम दुई को भला पाइबा कथा जानि पारे जाई के मो बापा को चढ़े देले हेले मो बापा मो प्रेम भला पाइबा को जमारू बुझी पारिले नी अब मते मते मो बापा राजरो निर्वासित करी छन बहुत नहीं ना माँ तो प्रति बहुत नहीं हल माँ जीते जाए मध्य निज झीटा को छोटिया भूल पाई ताको घर तोड़ी जाइब नहीं माँ बहुत बड़ भूल है अच्छा माँ मत गोटाए कथा कहलु माँ तू जहाँ भल पाऊ माँ सी पुआटा गला कुआड़े कहीपर माँ आज को 7-8 मास केवल मु ताको खोजी चली कुआड़े गले कोठी रहिले ताकरी ठिकाना ही मो पाखरे नाही एटी सेटी केवल मु ताको खोजुची केवल खोजी चलीची ही जाए माँ माल सी पुअर डाक्टर कहलु माँ जदि मु घर देखला माँ मु तो जंगल रे बुलाबुली करछि
ଯଦି କୋଉଠି ସେ ପୁଅଟାକୁ ଦେଖିଲେ ତାକୁ ନେଇକି ଆସିବି ରେ ମା। ତମେ ସତ କହୁଛ ମୁଁ ସତ କହୁଛି ନା ମା। ମତେ ସାହାଯ୍ୟ କରିବ କାହିଁକି ସାହାଯ୍ୟ କରିବିନି ବା? ସେ ପୁଅର ନା କଣ କହିଲୁ ମା? କହିବି ବାବୁ କହିଦେବା। ତାଙ୍କରି ନାମ କହିବି ତମରି ଆଗରେ ନିଶ୍ଚୟ। ହଁ ଲୋ ମା ବାବୁ କହିଦେବା। ମୁଁ ଯାହାକୁ ପ୍ରଥମ ଦେଖାରେ ଭଲ ପାଇଲି, ପ୍ରଥମ ଦେଖାରେ ଦେହଟାକୁ ମୁଁ ତାକୁ ଦାନ କରିଥିଲି। ସିଏ ମୋ ପ୍ରଥମ ପ୍ରେମର ପ୍ରଥମ ଭଲ ପାଇବା। ସିଏ ମୋ ସାଗର ଚରଣ। କଣ କହିଲୁ? ସାଗର ଚରଣ? ସାଗର কে ଜାଣିଛୁ? ସାଗର কে ଜାଣିଛୁ? ସାଗର ମୋ ପୁଅ। ମାନେ ମୁଁ ବୁଝିଗଲି। ସେଦିନ ମଙ୍ଗଳା ଦର୍ଶନ ଯାଇ ଆଜକୁ 7-8 ମାସ ହେଇଗଲା ମୋ ପୁଅ ଘର ପାଇଁ ଘରକୁ ଫେରି ନଥିଲା। ତୁ ମୋ ପୁଅଟାକୁ ପ୍ରେମ ଜାଲରେ ଛନ୍ଦି ଦେଇ କୋଉଠି ଲୁଚେଇ ଦେଇ ଏଠି ଆସି ଅଭିନୟ କରୁଛୁ? ଏ ମା ଦେଖ, ତତେ ମୁଁ ପଦଟି ମଧ୍ୟ କହିବିନି, କିଛି ବି କହିବିନି। କେବଳ ମୋ ପୁଅ ଦରକାର। କୋଉଠି ଅଛି ମୋ ପୁଅ? କେମିତି ଅଛି ମୋ ପୁଅ? ଦେଖ, ତାକୁ ଖୋଜି ଖୋଜି ମୁଁ ଦୟାନ୍ତି ବୋଲିଲି, ଆଉ ଖୋଜିବାର ମୋ ସାହସ ନାହିଁ। ତତେ ମୋ ହାତ ଯୋଡୁଛି, ମୋ ପୁଅ କରୁଛି କରୁଛି ମୋ ପୁଅ। ଫେରେଇ ଦେବୁ ନା ମୋ ପୁଅକୁ? ମୋ ପୁଅକୁ ମତେ ଫେରେଇ ଦେ। ସାଗର କୋଉଠି ଅଛନ୍ତି ମୁଁ ଜାଣିନି। କାହିଁକି ଜାଣିବୁନି? କଣ ପାଇଁ ଜାଣିବୁନି? ବାବୁ ଆରେ ଯାହାକୁ ଭଲ ପାଇଲେ ପ୍ରେମ କରୁ, ଆଉ ସେ ପୁଅଟା ଗଲା ଗୋଟେ କେମିତି ଜାଣିବୁନି? ତୁ ଜାଣିଛୁ, ଜାଣି ଶୁଣି ତୁ ମୋ ପାଖରେ ମିଛର ଅଭିନୟ କରୁଛୁ। ଭଲରେ କହୁଛି ମୋ ପୁଅଟାକୁ ଫେରେଇ ଦେ। କୋଉଠି ଅଛି ମୋ ପୁଅ? ଦେଖ, ସାଗର ମୋ ଛାତିର କଳିଜା, ଆଉ ଏ ଛାତିର କଳିଜା ଯଦି ଦେହରୁ ବାହାରି ଯାଏ ତାହେଲେ ମଣିଷଟା ବଞ୍ଚିବ ଲୋ ମା, ମରିଯିବ ଲୋ ମା, ମରିଯିବ ମଣିଷଟା। ମୋ ପୁଅଟାକୁ ମୋର ଦରକାର ଅଛି, ମୋ ପୁଅକୁ ମୋର ଦରକାର ଅଛି। ଏ ମା, ନାରୀ ବୋଲି ସମ୍ମାନର ସହିତ କଥା ହଉଛି, ତା ନହେଲେ ଜାଣିଛୁ ମୁଁ କିଏ? ଏ ଜଙ୍ଗଲ ରହୁଥିବା ଗୋଟେ ଦସ୍ୟୁ। ମଣିଷ ହାରିବା ଏ ଯାଇ ମୁଁ ଭୁଲିନି। କେବଳ ମୋ ପୁଅ ସାଗର ପାଇଁ ଗୋଟେ ଅମଣିଷର ଭଲ ମଣିଷ ବଞ୍ଚି ଆସିଛି। ତୁ ମତେ ବାଧ୍ୟ କର ଯେ ଆଉ ଗୋଟେ ମଣିଷ ମାରିବା ପାଇଁ। ଭଲରେ ଭଲରେ କହୁଛି, ମୋ ପୁଅଟାକୁ ଫେରେଇ ଦେ। ତୁ ସବୁ ଜାଣିଛୁ, ତୁ ସବୁ ଜାଣି ଶୁଣି ମିଛର ଅଭିନୟ କରୁଛୁ। ନାଇଁ, ଫେରେଇ ଦେ ମୋ ପୁଅକୁ, ଦେଇଦେ ମୋ ପୁଅକୁ। କଣ ପାଇଁ ଜାଣିବୁନି? କାହିଁକି ଜାଣିବୁନି? ପ୍ରେମ କଣ ସମୟରେ କଣ ଜାଣିପାରିଲୁନି? ହଁ, ତୁ ନାରୀ ନୁହଁ, ନାରୀ ରୂପରେ ଗୋଟେ କଳଙ୍କିনী, ନାରୀ ରୂପରେ ଗୋଟେ ଚଣ୍ଡାଳୁଣୀ। ତୁ ନାରୀ ନୁହଁ, ତୁ ଗୋଟେ କୁଳାଙ୍କାରୀ, ତୁ ଗୋଟେ ରାକ୍ଷସୁଣୀ। ମୋ ପୁଅକୁ ଫେରେଇ ଦେ, ଭଲରେ କହୁଛି, ଫେରେଇ ଦେ ମୋ ପୁଅକୁ। ଆଉ ତା ନହେଲେ ମୋ ପୁଅକୁ ନ ପାଇଲେ ତ ମୁଁ ମରିଯିବି, ଆଉ ମୁଁ ମରିବା ପୂର୍ବରୁ ତତେ ମାରିଦେବି। ବାସ୍, ମାରିଦେବି ତତେ ମୁଁ। ତୁ ସହଜରେ ମୋ କଥା ବୁଝିପାରୁନି ନା? ଫେରେଇ ଦେବୁନି ମୋ ପୁଅକୁ, ତୁ ମୋରି ହାତରେ ମରିବୁ। ବାସ୍, ବହୁତ ହେଇଗଲା, ମାରିଦେବି ତତେ। ଲାଗିଯାଉ ବାପା, ହେଇଯାଉ ନାରୀ ହନ୍ତର ବାପା। ମୋ ପୁଅକୁ ନ ପାଇଲେ କାହାରିକୁ ଛାଡ଼ିବିନି। ବାସ୍, ବହୁତ ହେଇଗଲା, ଆଉ ନୁହଁ, ମାରିଦେବି, ମାରିଦେବି, ମାରିଦେବି ତତେ ମୁଁ, ମାରିଦେବି। ଆଉ ମତେ ମାରିଦେବା ସହିତ ଏଇ ମୋ କଥା ଯୋଉ ସତ୍ୟଟି ଅଛି, ସେଇ ସାଗର ଚରଣଙ୍କ ରକ୍ତ ତାକୁ ମତେ ଦୁନିଆର ଆଲୋକ ଦେଖିବା ପୂର୍ବରୁ ମରି ଦିଅନ୍ତୁ ବାବୁ, ମରି ଦିଅନ୍ତୁ ବାବୁ। ସାଗରକୁ ଭଲ ପାଇ ମୁଁ ଅନେକ କଷ୍ଟ ସହିଲିଣି, ଆଉ ସେ କଷ୍ଟ ସହିବାର ଧୈର୍ଯ୍ୟ ମୋର ନାହିଁ। କହୁଥିଲେ ନା, କହୁଥିଲେ ସାଗରଙ୍କ ବାପା ବୋଲି, ତେବେ ଠିକ ଅଛି, ତମ ହାତ ଦେଶ ମୋ ଜୀବନ ଚାଲିଯାଏ, ତାହେଲେ ମୁଁ ନିଜକୁ ଧନ୍ୟ ମଣିବି। ବାବୁ ମାରିବେ ପରା ମତେ, ଠିଆ ହେଇ ରହିଲେ କଣ ପାଇଁ? ମାରନ୍ତୁ ମତେ, ମାରି ଦିଅନ୍ତୁ ମତେ।
मारी दिया चुपी चलो माँ चुपी चलो माँ मत क्षमा कर दे बोलो माँ मोर भूल जाइछिलो माँ मोर भूल जाइछि सागर को न पाई विरक्त सते अनेक कथा कहि दिछिलो माँ नहीं बाबू नहीं हाँ तमर किछि भी बोल नहीं बाबू तो ऊपर को मु हाथ उठे दिछिलो माँ जा सही मोरा बात नहीं ना माँ मत क्षमा कर दे बोलो माँ नहीं बाबू नहीं तब से भी मत क्षमा कर दे माँ तब से भी नहीं सागर को न पाइल तो किछि कथा नहीं लो माँ सागर संतक तो गर्भ रे बढुछि ताकू देखि मो बच्ची छिलो माँ ताकू देखि मो बच्ची छि बाबू ताइला माँ मते बाबू को डाकिबुनी माँ केबे भी बाबू बोल डाकिबुनी ताई माँ मते बाबू बोल डाकिबुनी ल माँ मते मते बापा बोली डाक बापा মন ঝুরে লোহা